غسان يوسف توما، ܡܠܘܐܐ ܕܐܩܢܘܡܝܐ، ܣܕܪܐ ܬܪܝܥܣܝܪܝܐ ܣܦܪܝܐ، ܕܪܫܐ ܚܡܝܫܝܐ، الدرس الخامس. ܝܠܘܦܢ ܥܙܝܙ̈ܐ، ܐܕܝܘܡ ܒܕ ܡܫܪܚ ܓܘ ܡܠܘܐܢ ܐܕܐ ܦܣܘܩܐ ܬܪܝܢܐ ܕܝܠܗ ܬܓܪܘܬܐ، التجارة ܕܐܡܪܚ ܠܗ، trade ܒܐܢܓܠܝܙܝ، ܕܝܠܗ التجارة، trade ܒܐܢܓܠܝܙܝ. ܐܝܬܠܢ أول شي، ܡܐ ܝܠܗ ܡܢܕܝܢ̈ܐ ܕܒܪܐ ܠܗ، ܐܟܐ ܒܕ ܕܪܚ ܫܘܐܠܐ، ܡܐ ܝܠܗ ܡܢܕܝܢ̈ܐ ܕܒܪܐ ܠܗ ܒܬܪ ܛܘܒܪܐ ܟܘܢܫܝܐ؟ ܐܟܐ ܡܨܚ ܕܪܚ ܬܐ ܩܕܡܝܐ ܬܪܝܢܐ ܫܘܐܠ، ܡܐ ܝܠܗ ܡܢܕܝܢ̈ܐ ܕܒܪܐ ܠܗ ܒܬܪ ܛܘܒܪܐ ܟܢܘܫܝܝܐ؟ ܩܕܡܝܐ ܐܝܬܠܢ ܫܩܠ ܠܗ ܡܦܪܘܝܐ ܬܓܪܬܐ ܒܟܡܝܘܬܐ ܥܠ ܣܢܝܩܝܘܬܐ. إنتاج ܦܝܫ ܠܗ ܒܘܫ أكثر ܡܢ ܥܠ ܣܢܝܩܝܘܬܐ، ܒܘܫ ܪܒܐ ܡܢ ܣܢܝܩܝܘܬܐ ܕܝܗܝ، ܦܝܫ ܠܗ ܣܢܝܩܐ ܠܬܓܪܬܐ ܐܚܪܢܐ ܠܐ ܡܢܕܝ ܝܠܗ ܢܝܐ ܒܬܦܪܝܬܝܗܝ. ܟܕ ܗܘܐ ܠܗ ܡܢ ܬܚܠܦܬܐ ܕܫܦܝܥܐ ܥܠ ܓܒܝܗܝ ܡܢ ܬܓܪܬܐ ܕܩܡ ܡܦܪܝ ܠܗ ܒܬܓܪܬܐ ܐܚܪܢܐ ܝܠܗ ܣܢܝܩܐ ܥܠܗ. ܩܡ ܠܗ ܣܢܩܐ ܟܢܘܫܝܐ ܠܬܓܪܬܐ ܠܐ ܡܨܝ ܥܒܕܝ ܠܗ إنتاج. ܦܡܐ ܩܡ ܠܗ ܥܒܕܐ ܘܐܝܬ ܠܗ فائض ܓܘ إنتاج. ܐܘ ܡܢܕܝ ܕܝܠܗ ܙܘܕܢܐ ܟܣܠܢ ܩܡ ܠܗ ܡܫܚܠܦ ܠܗ ܒܟܢܘܫܝܬ̈ܐ ܐܚܪ̈ܢܐ، ܐܝܐ ܗܘܐ بدايات التجارة. مثلا ܚܕ ܐܝܬ ܠܗ ܓܘܙܐ ܡܫܚܠܦ ܠܗ ܒܚܒܘܫܐ، ܐܝܬ ܠܗ ܚܛܐ ܡܫܚܠܦ ܠܗ ܒܪܙܐ. ܦܬܪܬܢܐ ܦܝܫܝ مستفيدين. ܐܒܘ ܠܚܛܐ ܒܫܩܠ ܪܙܐ ܘܐܒܘ ܠܪܙܐ ܒܫܩܠ ܚܛܐ. ܐܒܘ ܠܪܙܐ مثلا ܐܝܬ ܠܗ ܙܪܘܥܬܐ ܙܘܕܢܬܐ ܐܠܗ ܕܝܗ، ܦܝܫܐ ܗܘܐ ܙܘܕܢܬܐ، ܚܛܐ ܠܐ ܡܨܐ ܙܪܥ ܠܗ. ܒܫܩܠ ܠܗ ܡܢ غير ܕܘܟܢ̈ܐ ܘܒܝܗܒܠ ܠܗ ܪܙܐ. ܦܐܝܐ ܡܫܘܪܐ ܠܗ، ܐܝܐ ܬܚܠܦܬܐ ܡܫܘܪܐ ܠܗ ܡܫܪܝܬܐ ܕܬܓܪܘܬܐ. ܕܐܬܚ ܠܡܝܕܥܬܐ ܕܬܓܪܘܬܐ، تعريف التجارة. ܝܠܗ ܥܡܠܝܬܐ ܕܙܒܢܬܐ ܘܙܒܢܬܐ، شراء وبيع. مثلا ܙܒܢܬܐ ساكن، ܙܝܢ ܫܠܝܐ ܝܠܗ شراء. ܐܝ ܕܝܗ ܒܙܩܦܐ ܙܒܢܬܐ ܝܠܗ بيع. ܬܚܠܦܬܐ تبادل، ܟܠ بيع وشراء ܝܠܗ تبادل. ܬܓܪܬܐ ܕܡܗܐ، ܬܓܪܬܐ ܘܟܡܫܝܬܐ ܓܘܝܐ ܐܘ ܒܪܝܐ، داخل الدولة أو خارج الدولة. ܘܡܢ ܕܩܐܡ ܒܗܕܐ ܥܡܠܝܬܐ ܦܐܫ ܩܪܝܐ ܒܬܓܪܐ، ܐܝ ܕܪܚ ܠܗ فراغ، التاجر. ܐܘ ܕܥܒܕ ܐܝ ܥܡܠܝܬܐ ܕܬܓܪܘܬܐ ܡܐ ܩܪܚ ܠܗ؟ ܬܓܪܐ ܐܘ التاجر. ܡܝܕܥܬܐ ܕܬܓܪܐ. ܬܓܪܐ ܝܠܗ ܟܠ ܡܢ ܕܡܘܦܠܚ ܠܗ ܐܘܡܢܘܬܐ ܕܬܓܪܘܬܐ ܒܫܘܡܗܐ ܐܡܝܢܝܐ ܐܢ ܗܘܐ ܦܪܨܘܦܐ ܟܝܢܝܐ ܐܘ ܣܘܟܠܝܐ. ܡܢܝ ܝܠܗ التاجر؟ ܝܠܗ ܟܠ ܡܢ ܕܥܒܕ ܠܗ، ܕܐܡܪܚ ܠܗ مهنة التجارة بصفة مستمرة، ܐܢ ܗܘܐ شخص طبيعي أو شخص معنوي. شخص طبيعي أو شخص معنوي. شخص طبيعي ܡܢܝ ܝܠܗ؟ ܐܚܢܝ كأي شخص ܝܠܗ. معنوي ܡܢܝ ܝܠܗ؟ ܐܢ مؤسسات، شركات، ܕܗܘܝ شركة مساهمة، أكثر من طرف، ܩܪܚ ܠܗ ܦܪܨܘܦܐ ܣܘܟܠܝܐ. يعني شخص معنوي. ܠܐ ܝܠܗ متكون من شخص واحد. ܬܕ ܦܗܡܚ ܠܗ ܡܐ ܝܠܗ ܟܝܢܝܐ ܘܡܐ ܝܠܗ ܣܘܟܠܝܐ. ܒܐܬܚ ܕܐܗܐ ܫܘܐܠܐ، ܡܐ ܝܠܗ ܣܗܡܐ ܕܬܓܪܘܬܐ؟ أقسام التجارة. ܬܪܝ ܣܗܡ̈ܐ ܐܝܬܠܢ ܐܘ ܐܕܫ̈ܐ ܕܬܓܪܘܬܐ، ܬܓܪܘܬܐ ܓܘܝܬܐ ܘܬܓܪܘܬܐ ܒܪܝܬܐ. ܬܓܪܘܬܐ ܓܘܝܬܐ ܝܠܗ ܢܝܫܐ ܡܢ ܥܒܕܬܐ ܕܥܡܠܝܬܐ ܕܬܚܠܦܬܐ ܕܙܒܢܬܐ ܘܙܒܢܬܐ ܓܘܝܐ ܕܬܚܘܡܐ ܓܘܓܪܦܝܐ ܕܚܕ ܐܘܚܕܢܐ، ܪܒܐ ܣܢܝܐ ܝܠܗ. ما دام داخلية ܐܝܟܐ ܝܠܗ؟ داخل حدود، ܓܘܝܐ، بين محافظات البلد، بين مدن، مثلا بين أربيل ودهوك، بين بغداد وكركوك، ܗܕܟܐ، مدن داخلية داخل البلد. ܘܐܝܬܠܢ ܠܐܟܐ ܒܟܬܒܚ ܦܠܚܬܐ ܬܓܪܘܬܐ ܓܘܢܝܬܐ، ܡܐ ܝܠܗ ܐܕܫ̈ܐ ܕܬܓܪܘܬܐ ܓܘܝܬܐ، العفو، التجارة الداخلية. ܐܝܬܠܢ ܬܓܪܘܬܐ ܕܟܘܢܫܐ ܘܬܓܪܘܬܐ ܕܚܕܢܝܐ. ܟܘܢܫܐ ܡܐ ܝܠܗ؟ تجارة الجملة. ܚܕܢܝܐ ܡܢܬܝܐ ܐܝܟܐ ܝܠܗ؟ المفرد، تجارة مفرد، تجارة جملة. ܐܢܐ ܐܕܫ̈ܐ ܕܝܢ ܝܠܗ ܬܓܪܘܬܐ ܓܘܝܬܐ، التجارة الداخلية. يعني التجارة الداخلية ܗܘܐ جملة ومفرد، ܟܘܢܫܐ ܘܚܕܢܝܐ. ܡܐ ܝܠܗ تعريف ܕܟܘܢܫܐ؟ ܬܓܪܘܬܐ ܕܟܘܢܫܐ ܝܠܗ ܥܡܠܝܬܐ ܕܬܚܠܦܝܬܐ ܕܒܪܝ ܒܝܢ ܬܓܪ̈ܐ ܒܝܬܐ. تبادلات، ܡܢ ܟܠ تجارة ܝܠܗ تبادلات، ܬܚܠܦܝܬܐ، ܠܐ؟ بين تجار بأنفسهم، ܦܝܫܐ ܙܒܢܬܐ ܘܙܒܢܬܐ ܓܘܗ ܒܟܡܝܘܬܐ ܓܘܪܐ ܘܛܝܡܐ ܓܘܗ، ܛܝܡܐ ܓܘܪܐ. ܟܡܝܘܬܐ ܓܘܪܐ ܐܟܐ ܘܛܝܡܐ ܓܘܪܐ، أسعار عالية، أسعار ܪܒܐ ܕܐܡܪܚ ܠܗ. تجارة الجملة ܟܐ ܦܝܫܐ بأسعار عالية وكميات ضخمة، يعني كراتين ܕܐܡܪܚ ܠܗ. ܟܐ ܦܝܫܐ ܒܝܢ ܡܢܝ؟ ܒܝܢ ܬܓܪ̈ܐ ܒܝܬܐ ܒܕܐܟܠܗ ܣܦܝܩܐ. ܚܕܢܝܐ بالعكس ܝܠܗ ܥܡܠܝܬܐ ܕܒܪܝ ܒܝܢ ܬܓܪ̈ܐ ܕܡܢܬܐ ܘܒܕܝܪܝܐ، تجار المفرد والمستهلك. ܬܡܐ ܒܝܢ ܡܢܝ ܗܘܐ؟ بين تاجر وتاجر، تجارة الجملة. تجارة المفرد ܟܐ ܦܝܫܐ بين تاجر المفرد والمستهلك، أشخاص. ܘܗܘܝܐ ܥܡܠܝܬܐ ܕܙܒܢܬܐ ܘܙܒܢܬܐ، ܐܘ ܙܒܢܬܐ ܘܙܒܢܬܐ ܓܘܗ، ܒܟܡܝܘܬܐ ܬܘܚܒܐ ܘܛܝܡܐ ܓܘܗ ܒܘܫ ܪܡܢܐ ܡܢ ܬܓܪܘܬܐ ܕܟܘܢܫܐ. ܗܘܝܐ بكميات محدودة، أسعار ܕܝܗ ܒܘܫ أعلى ܗܘܐ ܡܢ، ܝܥܢܝ، تجارة جملة. ܐܚܢܝ ܐܝܡܢ ܥܕܢܐ ܐܙܠܚ محل ܒܘܬ جملة ܒܫܩܠܚ ܒܘܫ ܐܪܙܢ ܡܢ محل ܒܘܬ مفرد، ܠܐ؟ دائما ܐܝܓܗ ܓܘܓܚ ܐܝܬܠܢ ܛܘܦܣܐ ܪܒܐ دكاكين الجملة. ܓܘ ܟܠ ܡܬܐ، ܓܘ ܟܠ مدينة مثلا، ܟܠ محافظة، ܟܠ ناحية ܐܝܬܢ ܚܕ محل ܒܚܙܝܬܘܢ ܒܘܬ جملة، ܟܠ ܐܢܫ̈ܐ ܐܙܠܝ ܟܣܠܗ. ܩܐ أسعار ܕܝܗ ܒܘܫ ܒܨܘܪܐ ܗܘܐ ܡܢ تجارة المفرد. ܬܓܪܘܬܐ ܒܪܝܬܐ، ܐܕܫܐ ܬܪܝܢܐ ܝܠܗ ܬܓܪܘܬܐ ܒܪܝܬܐ، التجارة الخارجية. ܝܠܗ ܥܒܪܬܐ ܕܥܡܠܝܬܐ ܕܬܚܠܦܬܐ ܕܥܒܪ ܬܚܘܒ̈ܐ ܘܕܐܘܚܕܢܘܬܐ، عبر حدود الدولة ܕܐܡܪܚ ܠܗ. ܐܘ ܬܚܠܦܬܐ ܕܬܓܪܬܐ ܘܬܫܡܫܝܬܐ ܒܝܢ ܐܘܚܕܢ̈ܐ ܕܥܠܡܐ، بين دول العالم، ܠܐ ܝܠܗ بين محافظات. مثلا بين عراق وأردن، عراق وإيران، عراق وتركيا وهكذا. ܬܓܪܘܬܐ ܒܪܝܬܐ ܓܘ ܨܘܪܬܐ ܒܘܫ ܦܫܝܛܬܐ ܝܠܗ ܥܡܠܝܬܐ ܕܡܥܠܢܘܬܐ ܘܡܘܦܩܢܘܬܐ. ܠܐ ܐܡܪܚ ܠܗ بيع وشراء ܐܟܐ ܡܐܟ ܕܐܡܪܢ ܓܘ تجارة الخارجية، ܡܐ ܐܡܪܚ ܠܗ مختلف ܓܘ اقتصاد. ܝܠܗ ܡܥܠܢܘܬܐ ܘܡܘܦܩܢܘܝܬܐ. ܐܡܪܢ ܡܥܠܢܘܬܐ ܡܐ ܝܠܗ؟ الواردات، ܡܘܦܩܢܘܝܬܐ الصادرات. ܝܥܢܝ ܙܒܢܬܐ ܝܠܗ ܡܥܠܢܘܬܐ، ܐܢܐ ܡܐ ܙܒܢܢ؟ ܙܒܢܢ واردات. ܘܙܒܢܬܐ ܡܐ ܦܝܫܐ؟ ܡܘܦܩܢܘܝܬܐ. ܠܐ ܒܘܫ ܩܪܚ ܠܗ ܙܒܢܬܐ ܘܙܒܢܬܐ ܡܐܟ ܕܝܠܗ ܓܘܝܐ. ܓܘ ܒܪܝܐ مختلفة مصطلحات. ܟܐ ܦܝܫܝ ܡܥܠܢܘܬܐ ܕܝܠܗ الواردات ܘܡܘܦܩܢܘܝܬܐ ܕܝܠܗ الصادرات. ܒܐܬܚ ܕܐܗܐ، ܡܐ ܝܠܗ سهم ܕܬܓܪܘܬܐ ܒܪܝܬܐ؟ ܐܝܒܗ أقسام أيضا ܬܓܪܘܬܐ ܒܪܝܬܐ. ܡܘܦܩܢܘܝܬܐ، ܬܓܪܬܐ ܘܡܘܦܩܢܘܝܬܐ ܡܬܚܙܝܢ̈ܐ، ܡܘܦܩܢܘܝܬܐ ܠܐ ܡܬܚܙܝܢ̈ܐ. ܐܝܬܠܢ صادرات السلع غير المرئية وغير المرئية. ܡܬܚܙܝܢ̈ܐ ܐܝܢܝ ܝܠܗ؟ ܘܝܠܗ ܡܘܦܩܢܘܝܬܐ ܡܬܚܙܝܢ̈ܐ ܕܡܨܐ ܦܪܨܘܦܐ ܚܙܝܬܝܗܝ. ܝܡܨܐ شخص ܚܙܐ ܠܗ. ܐܝܟ ܐܝܬܠܢ ܪܕܝܬܐ، السيارات، ܘܬܘܩܢ̈ܐ، الأجهزة، ܘܡܠܘܐܐ ܕܬܘܪܣܝܐ ܘܠܒܘܫܐ، المواد الغذائية والألبسة، ܟܠܗ ܒܚܙܚ ܠܗ ܒܥܝܢܢ. ܟܐ ܩܪܚ ܠܗ ܡܬܚܙܝܢ̈ܐ. ܡܘܦܩܢܘܝܬܐ ܘܬܫܡܫܝܬܐ ܘܡܘܦܩܢܘܝܬܐ ܠܐ ܡܬܚܙܝܢ̈ܐ. ܬܟܪܚ ܐܝܬܠܢ ܡܬܚܙܝܢ̈ܐ ܘܠܐ ܡܬܚܙܝܢ̈ܐ، ܕܦܪܫܚ ܒܝܢܬܝܗܝ. ܠܐ ܡܬܚܙܝܢ̈ܐ ܚܒܫܝ ܡܘܦܩܢܘܝܬܐ ܕܠܐ ܡܨܐ ܦܪܨܘܦܐ ܚܙܝܬܝܗܝ. ܐܚܢܝ ܐܡܪܢ ܓܘ ܕܗܝ ܩܕܡܝܬܐ ܡܗܐ ܡܨܐ، ܐܟܐ ܠܐ ܡܨܐ. ܐܝܟ ܡܗܐ؟ ܕܝܪܘܬܐ، سياحة ܐܝܬܠܢ. سياحة ܠܐ ܡܨܚ ܚܙܚ ܠܗ، ܝܠܗ ܡܠܡܘܣܐ ܒܣ ܠܐ ܡܨܚ ܚܙܚ ܠܗ. ܘܬܫܡܫܝܬܐ ܕܡܨܪܦܐ ܦܢܕܩܐ ܘܫܢܝܬܐ والنقل. ܝܥܢܝ ܐܢ ܐܬܐ ܠܗ ܛܘܦܣܐ، ܐܢ ܐܡܪܢ ܕܝܪܘܬܐ ܘܬܫܡܫܝܬܐ ܘܡܨܪܦܐ ܘܦܢܕܩܐ ܘܫܢܝܬܐ ܐܝܟܐ ܒܥܒܪܝ؟ ܓܘ ܡܘܦܩܢܘܝܬܐ ܠܐ ܡܬܚܙܝܢ̈ܐ. ܐܢ ܐܡܪܢ ܪܕܝܬܐ ܘܬܘܩܢ̈ܐ ܘܡܠܘܐܐ ܕܬܘܪܣܢܐ ܘܠܒܘܫܐ ܐܝܟܐ ܒܥܒܪܝ؟ ܓܘ ܡܘܦܩܢܘܝܬܐ ܡܬܚܙܝܢ̈ܐ. ܬܟܪܚ دائما ܡܬܚܙܝܢ̈ܐ ܘܠܐ ܡܬܚܙܝܢ̈ܐ. ܐܢܐ صادرات ܘܕܐܗܐ ܡܥܠܢ̈ܐ، ܡܥܠܢܘܬܐ. أيضا ܚܒܫܝ ܡܢ ܡܥܠܢܘܬܐ ܡܬܚܙܝܢ̈ܐ ܘܠܐ ܡܬܚܙܝܢ̈ܐ. نفس ܕܐܢܝ. ܗܡ ܡܢ ܕܐܢܝ ܡܝܠܗ ܡܬܚܙܝܢ̈ܐ ܘܕܐܢܝ ܠܐ، ܒܣ ܡܐ ܝܠܗ فرق ܠܐܟܐ؟ ܐܟܐ واردات ܗܘܐ، ܐܟܐ صادرات ܗܘܐ، ܐܟܐ ܡܘܦܩܢܘܝܬܐ ܗܘܐ، ܐܟܐ ܡܥܠܢܘܬܐ ܗܘܐ. زين. ܐܟܐ ܝܡܨܚ ܕܪܚ ܫܘܐܠܐ، ܡܐ ܝܠܗ ܚܘܠܦܐ ܒܝܢ ܬܓܪܘܬܐ ܓܘܝܬܐ ܘܬܓܪܘܬܐ ܒܪܝܬܐ؟ ܡܐ ܝܠܗ الاختلافات بين التجارة الداخلية والتجارة الخارجية؟ ܬܓܪܘܬܐ ܓܘܝܬܐ، ܬܓܪܘܬܐ ܒܪܝܬܐ. ܐܝܬ ܪܒܐ ܡܢ ܢܘܩܙ̈ܐ، ܚܕ ܡܢܝܗܝ ܩܝܡܐ ܬܓܪܘܬܐ ܓܘܝܬܐ ܒܝܢ ܦܪ̈ܨܘܦܐ ܘܚܕܝܘܬ̈ܐ ܐܩܢܘܡܝ̈ܐ ܚܒܫܐ ܠܗ ܚܕ ܬܚܘܒܐ سياسي بين الأشخاص ووحدات اقتصادية ܕܐܡܪܚ ܠܗ ܕܝܗܘܐ موجودين ܓܘ ܚܕ حدود سياسية. ܒܥܕܢܐ ܕܬܓܪܘܬܐ ܒܪܝܬܐ ܩܝܡܐ ܒܝܢ ܦܪ̈ܨܘܦܐ ܘܚܕܝܘܬ̈ܐ ܐܩܢܘܡܝ̈ܐ ܒܝܬܝܗܝ، بين أشخاص ومؤسسات ܐܡܪܚ ܠܗ اقتصادية ܒܓܢܝܗܝ ܕܐܡܪܚ ܠܗ، ܠܐܘܚܕܢ̈ܐ ܦܪ̈ܝܫܐ، لدول مختلفة ܕܐܡܪܚ ܠܗ. بين دول ܗܘܝ. ܦܪܨܘܦܐ ܒܝܬܐ ܠܚܕܝܘܬ̈ܐ سياسية ܦܪ̈ܝܫܐ ܫܠܡܝ ܠܩܢܘܢܐ ܘܐܣܐ ܓܠܝܐ ܠܟܠ ܐܘܚܕܢܘܬܐ. أيضا الأشخاص، الوحدات السياسية ܕܐܡܪܚ مختلفة، ܫܠܡܝ ܠܩܢܘܢܐ ܘܐܣܐ ܓܠܝܐ ܠܟܠ ܐܘܚܕܢܘܬܐ حسب دولة. ܡܢ ܐܘܚܕܢܐ ܣܝܣܝܬܐ ܐܩܢܘܡܝܬܐ ܕܬܒܥܐ ܠܗ ܨܘܒܐ ܕܐܡܪܚ ܠܗ ܠܫܪܪܬܐ ܕܚܕܟܡܐ ܢܝܫ̈ܐ ܐܘܡܬܢܝ̈ܐ. ܕܥܒܕܚ ܚܕܟܡܐ، محقق ܚܕܟܡܐ أهداف قومية ܘܐܬܪܢܝܐ ܐܝܟ ܫܪܪܬܐ ܕܒܘܣܡܐ ܐܩܢܘܡܝܐ، الرفاهية الاجتماعية ܕܐܡܪܚ ܠܗ ܠܒܪ ܐܬܪܐ ܒܠܚܘܕ. ܐܝܐ داخلية، ܠܝܬ ܠܗ علاقة ܒمواطن ܒܣ. ܒܐܗܐ ܫܠܝܛܘܝܬܐ ܝܨܦܝ ܥܝܕܐܝܬ ܡܢ ܓܒܐ ܥܠ ܒܠܐ ܦܪܫܬܐ ܒܝܢ ܦܪܨܘܦܐ ܕܒܝܬܐ ܒܗܝܝܘܬܐ ܘܗܘ ܐܬܪܐ، ܐܠܐ ܗܝܪܬܐ ܗܘܝܐ ܓܘ ܬܥܡܠܬܐ ܕܢܘܟܪܝܐ ܒܣܘܠܓܣܐ ܚܠܦ ܡܢ ܗܘ ܬܥܡܠܬܐ ܒܝܗ ܒܪ ܐܬܪܐ. ܝܥܢܝ التعامل مع الأجنبي مختلف عن ما التعامل مع المواطن ܕܝܠܗ داخلية، خارجية ܝܠܗ مع الأجنبي. ܚܘܠܦܐ ܕܟܝܢܘܬܐ ܫܘܩܐ ܡܢ ܥܒܕܐ ܐܢܢܩܝܐ ܕܬܥܒܕܝ ܡܥܒܕܢܘܬܐ ܓܠܝܬܐ ܥܠ ܟܝܢܘܬܐ ܕܬܚܠܦܬܐ ܬܓܪܝܬܐ. ووضعية أحوال السوق ܕܐܡܪܚ ܠܗ ܓܘ تبادل التجاري. ܚܘܠܦܐ ܕܫܘܩܐ ܒܝܢ ܐܘܚܕܢܘܬ̈ܐ ܛܦܣܢ ܓܘ ܚܠܦܬܐ ܕܛܥܡܝܗܝ ܘܪ̈ܓܝܬܝܗܝ، أذواق ܕܝܗܝ، رغبات ܕܝܗܝ، سلوك ܕܝܗܝ، ܗܘܦܟܝܗܝ ܘܡܚܕܘܪܝܗܝ، ܡܬܒܥܒܬ ܠܦܪܫܬܐ ܕܒܥܝܬܝܗܝ ܠܬܓܪܬܐ ܘܬܫܡܫܝܬܐ مختلفة، ܗܘܐ طلب مختلف. ܫܒܘܩ ܡܢ ܦܪܫܬܐ ܕܛܘܪ̈ܩܠܐ ܟܝܢܝ̈ܐ ܘܡܕܒܪܢܝ̈ܐ ܘܣܝܣܝ̈ܐ، المصاعب ܕܐܡܪܚ ܠܗ الطبيعية والإدارية والسياسية. ܟܕ ܒܘܥܕܐ ܓܘܓܪܦܝܐ ܘܡܬܦܠܛ ܡܢܗ ܡܢ ܪܝܡܬܐ ܕܢܦܩܬܐ ܫܢܝܬܐ ܘܥܒܕܝܬܐ ܡܕܒܪܢܝܐ ܕܥܪܨ ܒܝܗ، نفقات النقل ܕܐܡܪܚ ܠܗ، ܫܢܝܬܐ ܕܬܓܪܬܐ ܥܒܪ ܬܚܘܒ̈ܐ ܣܝܣܝ̈ܐ، عبر الحدود السياسية ܕܐܡܪܚ ܠܗ. ܐܢܐ ܟܠܗ ܣܗܕܘܝܬ̈ܐ ܚܘܠܡܢܝ̈ܐ ܕܣܬܬܐ ܣܦܩܬܐ ܕܬܓܪܬܐ ܐܬܝܢܐ ܡܢ ܟܘܪܗܢܐ ܘܡܪܥܐ، ܐܘ ܛܘܪ̈ܩܠܐ ܐܩܢܘܡܝ̈ܐ ܐܝܟ ܛܘܪ̈ܩܠܐ ܡܟܣܝ̈ܐ ܐܡܪܚ ܠܗ الحواجز الجمركية، ܟܠܗ ܝܠܗ ܥܒܕ ܕܦܪܫܝ ܫܘܩ̈ܐ ܡܚܕܕܐ، ܦܪܩܝ ܠܗ عن ܐܚܪ̈ܢܐ. ܚܘܠܦܐ ܕܚܕܝܘܬܐ ܟܣܦܝܐ ܘܛܟܣܐ ܡܨܪܦܝܐ ܒܝܢ ܐܘܚܕܢ̈ܐ ܚܒܝܫܐ ܝܠܗ ܥܒܕ ܡܢ ܥܒܕ ܕܦܪܫܬܐ ܒܝܢ ܐܘܚܕܬ̈ܐ، ܐܘܚܕܢ̈ܐ ܕܐܡܪܚ ܠܗ الوحدات النقدية والنظام المصرفي ܕܝܠܗ ܡܘܦܠܚܐ ܓܘ ܐܘܚܕܢܘܬܐ. ܟܕ ܟܠ ܐܬܪܐ ܐܝܬ ܠܗ ܬܘܩܢܐ ܡܠܝܐ ܘܡܨܪܦܝܐ ܘܙܘܙ̈ܐ ܐܬܪܝܐ ܚܠܦ ܡܢ ܐܚܪܢܐ. ܟܠ بلد ܐܝܬ ܠܗ ܚܕ جهاز مصرفي يختلف عن الآخر. ܘܐܗܐ ܒܓܪܡ ܡܥܒܕ ܠܚܘܠܦܐ ܓܘ ܬܓܪܘܬܐ ܓܘܝܬܐ ܘܒܪܝܬܐ، اختلاف بين التجارة الداخلية والخارجية. ܣܒܒ ܓܘ ܐܝܟܢܝܘܬܐ ܕܐܝܬܘܬܐ ܕܐܣܘܪܐ ܬܓܪܝܐ ܒܝܢ ܬܪܝܢ ܐܬܪ̈ܐ ܘܠܐ ܕܬܥܒܕ ܥܡܠܝܬܐ ܕܨܪܦܐ ܒܪܝܐ ܐܘ ܥܡܠܝܬܐ ܕܬܚܠܦܬܐ ܕܙܘܙ̈ܐ ܒܙܘܙ̈ܐ ܐܚܪ̈ܢܐ. ܐܝܬ ܡܘܡܟܢܘܬܐ ܓܘܪܬܐ ܒܫܚܠܦܬܐ ܕܛܝܡܐ ܕܨܪܦܐ ܐܘ ܡܘܡܟܢܘܬܐ ܕܡܟܠܝܬܐ ܕܚܐܪܘܬܐ ܕܫܢܝܬܐ ܒܝܢ ܬܪܝܢ ܙܘܙ̈ܐ. ܡܟܠܝܬܐ ܕܐܡܪܚ ܠܗ حرية التنقل ܒܝܢ ܐܘ صرف ܒܝܢ ܬܪܝܢ ܙܘܙ̈ܐ ܣܕܪܢ ܥܠܗ ܬܓܪܘܬܐ ܒܪܝܬܐ، التجارة الخارجية ܕܐܡܪܚ ܠܗ، ܕܗܘܝܐ ܓܠܝܚܬܐ ܠܩܢܛܐ ܟܣܦܝܐ ܕܠܝܬ ܠܗ ܕܡܝܢܐ ܓܘ ܬܓܪܘܬܐ ܓܘܝܬܐ. ܐܝܬ ܠܗ ܕܐܡܪܚ مخاطر نقدية ܠܐ ܝܠܗ موجودة ܓܘ تجارة داخلية ܟܕ ܦܪܣܐ ܒܐܬܪܐ ܚܕ ܙܘܙܐ. ܝܥܢܝ ܓܘ ܚܕ بلد ܚܕ ܙܘܙܐ ܝܠܗ، مثلا دينار عراقي. ܒܣ ܓܘ تجارة خارجية ܪܒܐ ܝܠܗ، يورو ܝܠܗ، ين ܝܠܗ، جنيه استرليني ܝܠܗ، دولار ܝܠܗ. ܦܝܫ ܗܘܐ تقلبات ܓܘ مخاطر النقود ܐܘ اختلاف ܓܘ قيمة النقود. ܐܙܚ ܢܘܩܙܐ ܚܡܝܫܝܐ، ܚܘܠܦܐ ܕܡܨܝܬܐ ܕܦܠܚ̈ܐ ܕܪܫ ܡܠܐ ܓܘ ܫܢܝܬܐ ܓܘ ܓܘܝܐ ܘܒܪܝܐ ܣܒܒ ܥܡܘܠܐ ܕܬܦܪܝܬܐ ܐܝܟ ܦܘܠܚܢܐ ܘܪܫ ܡܠܐ ܗܘ ܝܬܝܪ ܚܐܪܘܬܐ ܒܫܢܝܬܐ ܓܘ ܐܩܢܘܡܝܐ ܐܬܪܝܐ. ܐܝܬܠܢ ܬܪܝ ܡܢ ܨܘܚܨ̈ܐ ܕܬܦܪܝܬܐ ܬܚܪܚ ܠܗ ܕܝܠܗ ܦܘܠܚܢܐ ܘܪܫ ܡܠܐ. ܐܢܐ ܓܘܝܐ ܒܘܫ ܣܗܠܐ ܝܠܗ تنقل ܓܘ ܬܚܘܒܐ ܓܘܓܪܦܝܐ ܕܐܬܪܐ. داخل البلد ܒܘܫ ܣܗܠܐ ܝܠܗ ܕܥܒܕܝ تنقل. ܐܟܐ ܡܨܚ ܥܒܕܚ ܠܗ ܥܠܠ ܚܐܪܘܬܐ ܕܫܘܢܝܐ ܕܐܢܝ ܥܡܘܠ̈ܐ ܒܝܢ ܐܘܚܕܢ̈ܐ ܡܬܚܒ̈ܐ. ܕܐܡܪܚ حرية ܐܢܝ ܬܪܝ ܦܠܚ̈ܐ ܘܪܫ ܡܠܐ. ܣܒܒ ܥܣܩܘܝܬ̈ܐ ܕܣܩܒܠܝ ܠܐܘܪ̈ܚܬܐ، ܕܐܡܪܚ، ܥܣܩܘܝܬ̈ܐ ܕܣܩܒܠܝ ܥܪܨ ܫܘܢܝܐ ܕܦܠܚ̈ܐ ܡܢ ܐܘܚܕܢ̈ܐ ܠܐܚܪܝܬܐ ܠܥܣܩܘܝܬ̈ܐ ܪܒܐ. ܘܡܨܚ ܥܒܕܚ ܠܗ ܥܠܠ. ܥܪܨ ܟܬܒܚ ܠܗ ܥܪܨ ܫܘܢܝܐ ܕܦܠܚ̈ܐ ܡܢ ܐܬܪ̈ܘܬܐ ܠܐܚܪ̈ܢܐ ܠܥܣܩܘܝܬ̈ܐ ܪܒܐ. ܐܝܬܢ ܪܒܐ صعوبات ܓܘ ܕܢܩܠܚ ܦܘܠܚܢܐ ܡܢ ܐܘܚܕܢܘܬܐ ܠܐܚܪܝܬܐ. ܟܕ ܣܒܒ ܥܣܩܘܝܬ̈ܐ ܕܣܩܒܠܝ ܠܐܘܪ̈ܚܬܐ ܕܐܗܐ ܫܘܢܝܐ ܐܝܟ ܥܣܩܘܝܬ̈ܐ ܡܕܒܪܢܝ̈ܐ ܘܥܣܩܘܝܬ̈ܐ ܐܣܝܪ̈ܐ ܒܚܘܠܦܐ ܕܠܫܢܐ، اختلاف اللغة، ܘܥܝܕ̈ܐ ܘܐܣܘܪ̈ܐ ܟܢܘܫܝܝ̈ܐ، ܘܩܢܘܢ̈ܐ ܐܝܢܐ ܕܡܟܠܝ ܠܫܘܢܝܐ ܕܦܘܠܚܢܐ ܫܒܘܩ ܡܢ ܢܦܩܬܐ ܐܠܝܨܘ ܠܫܘܢܝܐ ܡܢ ܐܬܪܐ ܠܐܚܪܢܐ. ܐܢܐ ܟܠܗ نفقات ܝܠܗ ܕܐܡܪܚ ܠܗ. ܘܪܫ ܡܠܐ أيضا، ܐܟܐ ܡܨܚ ܥܒܕܚ ܥܠܠ ܪܫ ܡܠܐ ܠܐ ܡܫܢܐ ܒܦܫܝܛܘܬܐ ܡܢ ܐܬܪܐ ܠܐܚܪܢܐ. أيضا رأس المال ܕܝܠܗ ܚܕ ܡܢ ܨܘܚܨ̈ܐ ܕܬܦܪܝܬܐ، ܠܐ بسهولة ܝܙܠ ܡܢ ܐܬܪܐ ܠܐܚܪܢܐ. ܣܒܒ ܡܪ̈ܘܬܐ ܕܪܫ ܡܠܐ ܝܬܪܢܝ ܫܘܪܬܚܝܗܝ ܓܘ ܐܬܪܝܗܝ، ܝܥܒܕܝ فائدة ܡܢ استثمار ܕܝܗܝ ܓܘ بلد ܕܝܗܝ ܕܐܡܪܚ ܠܗ. ܠܙܕܘܥܬܝܗܝ ܡܢ ܫܓܘܫܝܐ ܣܝܣܝܐ ܘܐܩܢܘܡܝܐ ܒܪܝܐ، ܝܙܕܠܝ ܡܢ مشاكل واضطرابات سياسية واقتصادية ܕܝܠܗ خارج ܐܬܪܝܗܝ ܕܒܪܝ ܒܪܝܐ. ܘܠܦܫܝܛܘܬܐ ܕܚܝܪܘܬܐ ܥܠܝܗܝ ܓܘ ܐܬܪܝܗܝ. ولسهولة إنه ܡܬܒܥܝ ܠܗ، ܡܠܚܕܝ ܠܗ، ܚܙܝ ܠܗ مشاريع ܕܝܗܝ داخل ܐܬܪܐ. ܠܐ ܝܠܗ ܡܚܬܝܐ ܒܪܝܐ، لازم ܟܠ ܥܕܢܐ مسافر ܘܐܬܐ. فمن ܗܕܟ ܝܠܗ ܥܣܩܐ ܕܡܫܢܐ ܪܫ ܡܠܐ. ܝܥܢܝ أكيد ܠܐ ܝܠܗ مستحيل، ܒܣ ܠܐ ܡܫܢܐ بسهولة، ܠܐ ܡܫܢܐ ܒܦܫܝܛܘܬܐ ܡܢ ܐܬܪܐ ܠܐܚܪܢܐ. ܝܥܢܝ ܫܩܠܢ ܬܪܝܢ ܨܘܚܨ̈ܐ ܕܬܦܪܝܬܐ. ܦܘܠܚܢܐ ܘܪܫ ܡܠܐ ܐܢܐ ܠܐ ܡܫܢܝ ܒܦܫܝܛܘܬܐ ܡܚܬܝܐ داخل بلد. ܝܥܢܝ حركة ܕܝܗܝ ܕܬܓܪܘܬܐ ܓܘܝܬܐ ܒܘܫ ܪܒܬܐ ܗܘܝܐ ܡܢ ܬܓܪܘܬܐ ܒܪܝܬܐ. ܥܠܬܐ ܕܩܝܡܬܐ ܕܬܓܪܘܬܐ ܒܪܝܬܐ. أسباب قيام التجارة الخارجية ܕܐܡܪܚ ܠܗ. واحد، ܠܐ ܡܨܝܬܐ ܕܐܘܚܕܢܘܬܐ ܫܪܝܪܬܐ ܕܣܘܥܬܐ ܝܬܝܬܐ. ܩܝ ܥܒܕܐ تجارة خارجية دولة؟ ܠܐ ܡܨܐ ܥܒܕܐ ܕܐܡܪܚ ܠܗ إشباع ذاتي، ܣܘܥܬܐ ܕܝܬܐ. ܥܣܩܐ ܝܠܗ ܫܪܝܪܬܐ ܕܣܢܝܩܘܝܬ̈ܐ ܕܐܘܚܕܢܘܬܐ ܟܠܢܝܐ ܡܢ ܡܥܠܢ̈ܐ ܕܘܟܬܢܝ̈ܐ. ܠܐ ܡܨܚ ܡܚܩܩܚ ܠܗ ܟܠ حاجات ܕܝܢ ܡܢ واردات المحلية ܕܝܠܢܐܝܬ ܒܬܪ ܣܓܝܐܘܬܐ ܕܣܢܝܩܘܝܬ̈ܐ ܕܒܪܢܫܐ. ܕܐܡܪܚ تعدد حاجات الإنسان ܘܚܠܦܬܐ ܘܦܪܫܬܐ ܘܡܨܝܬܐ ܕܐܘܚܕܢܘܬܐ ܓܘ ܡܦܪܝܬܐ ܕܣܢܝܩܘܝܬ̈ܐ ܒܓܒܐ ܘܐܕܫܢܬܐ ܘܒܥܝܬܐ ܕܦܪܨܘܦܐ ܘܛܥܡܝܗܝ. ܝܥܢܝ ܠܐ ܡܨܚ ܡܓܛܝܐ ܟܠ ܣܢܝܩܘܝܬ̈ܐ المتعددة ܕܒܪܢܫܐ. ܩܢܝܬܐ ܕܦܘܪܫܢܐ ܫܪܝܪܐ ܡܢ ܩܝܡܬܐ ܕܬܓܪܘܬܐ. حصول على الأرباح ܕܐܡܪܚ فروقات ܕܐܬܝ ܡܢ قيام التجارة. ܩܝܡܐ ܐܘܚܕܢܘܬܐ ܡܦܩܢܬܐ ܕܬܓܪܬܐ ܡܦܪܝܘܬܐ ܦܚܡܝܬܐ ܕܐܝܬܠܗ سعة في الإنتاج، إنتاج حدي، ܝܥܒܕܐ ܠܗ تصدير. ܡܥܠܢܘܬܐ ܕܬܓܪܬܐ، ܡܢ ܒܨܝܪܘܬܐ ܦܘܚܡܝܬܐ. ܘܝܥܒܕܐ استيراد السلع ذات الندرة الحدية، ܐܝ ܕܪܚ ܠܗ فراغ. ܦܪܝܘܬܐ ܦܘܚܡܝܬܐ، التوافر الحدي، ܐܟܐ ܒܨܝܪܘܬܐ ܦܘܚܡܝܬܐ، الندرة الحدية أو القلة الحدية ܕܐܡܪܚ ܠܗ. ܐܢܢܩܝܘܬܐ ܕܬܓܪܘܬܐ ܒܪܝܬܐ، ܐܝܬ ܠܗ أهمية. ܡܐ ܝܠܗ ܐܢܢܩܝܘܬܐ ܕܬܓܪܘܬܐ ܒܪܝܬܐ؟ ܐܬܚ ܢܚܙܐ. ܝܗܒܐ ܬܓܪܘܬܐ ܒܪܝܬܐ ܦܘܪܣܐ ܠܟܠ ܐܘܚܕܢܘܬܐ ܒܩܢܝܬܐ ܥܠ ܚܕܟܡܐ ܡܦܪܝܢܘܝܬ̈ܐ ܕܠܐ ܦܪܥܝ ܓܘܗ ܒܥܠܬ ܐܝܟܢܝܘܬܐ ܐܪܥܝܐ ܘܡܨܝܬܐ ܟܝܢܝܬܐ ܕܠܐ ܫܒܩܝ ܬܦܪܝܬܐ. ܝܗܒܐ فرصة إنه ܛܐ دولة ܕܫܩܠܐ ܚܕܟܡܐ إنتاجات أو ܚܕܟܡܐ منتجات ܕܠܐ ܩܝܡܝ ܓܘܗ ܕܝܗ. مثلا ظروف الجوية، مثلا موز ܓܘ عراق ܚܢܟܝ ܩܐܡ، ܚܕܟܡܐ محافظات ܩܐܡ. ܠܐ ܝܠܗ يعني من ܥܠܬ̈ܐ ܕܝܠܗ موجودون ܓܘ عراق. ܡܐ ܒܫܒܩ دولة مستوردة ܠܗ من دول أمريكا الجنوبية أو من دول أفريقيا، ܕܐܬܐ ܠܢ ܦܝܟܐ ܕܡܘܙܐ. ܚܫܒܢ ܬܓܪܘܬܐ ܒܪܝܬܐ ܥܒܘܕܐ، ܚܫܒܢ ܬܓܪܘܬܐ ܒܪܝܬܐ ܥܒܘܕܐ ܐܢܢܩܝܐ ܠܐܘܚܕܢܐ ܡܬܪܘܝܢܐ ܕܦܠܚ ܠܫܪܪܬܐ ܕܪܘܝܬܐ ܐܩܢܘܡܝܬܐ. ܐܘ ܡܨܘܕܚ ܠܗ ܥܠܠ ܗܡܝܢܐ، ܟܐ ܦܝܫܐ معتبرܬܐ ܚܕ ܡܢ ܥܒܘܕܐ ܐܢܢܩܝܐ دول النامية ܕܐܡܪܚ ܠܦܠܚܝ ܕܡܛܚ ܠܪܘܝܬܐ ܐܩܢܘܡܝܬܐ. ܣܒܒ ܬܓܪܘܬܐ ܐܘܚܕܢܝܬܐ ܝܗܒܐ ܠܐܢܝ ܐܘܚܕܢܘܬ̈ܐ ܦܘܪܣܐ ܠܩܢܝܬܐ ܥܠ ܐܝܙܦܝܬ̈ܐ. ܐܝܐ التجارة الخارجية ܝܗܒܐ فرصة ܛܐ دول ܕܫܩܠܝ قروض ܡܢ ܐܘܚܕܢܘܬ̈ܐ ܨܢܘܥܬܢܝ̈ܐ، ܡܬܛܘܪ̈ܢܐ، ܫܩܠܝ من دول صناعية ܡܟ بريطانيا، ܡܟ الولايات المتحدة الأمريكية. ܘܝܣܦܢܘܬܐ ܐܘܚܕܢܘܬ̈ܐ ܝܠܗ ܨܘܪܬܐ ܡܢ ܨܘܪ̈ܝܬܐ ܕܫܢܝܬܐ ܕܬܓܪܬܐ ܘܬܫܡܫܝܬ̈ܐ ܐܢܢܩܝ̈ܐ ܠܫܪܪܬܐ ܕܪܘܝܬܐ، لتحقيق التنمية ܕܐܡܪܚ ܕܝܠܗ ܚܕ ܡܢ ܢܝܫܐ ܕܐܘܚܕܢܘܬ̈ܐ ܡܬܪܘܝܢܐ، ܐܝܟ ܡܐܢ̈ܐ ܘܡܟܝܢ̈ܐ، ܡܟ آلات ومكائن. ܚܫܒܢ ܬܓܪܘܬܐ ܒܪܝܬܐ، ܐܝܬܠܢ ܢܘܩܙܐ ܬܠܝܬܝܐ، ܚܕ ܡܢ ܡܒܘܥ̈ܐ ܕܥܠܠܐ، ܝܠܗ ܚܕ مصدر من مصادر الدخل ܪܒܐ ܡܢ ܫܟܝܢ̈ܐ. ܐܡܝܪܢ ܐܢ ܒܐܘܪܚܐ ܕܥܡܠܝܬ̈ܐ ܬܪܝܨܐ ܕܐܣܪܝ ܒܥܡܠܝܬ̈ܐ ܕܡܥܠܢܘܝܬ̈ܐ ܘܡܦܩܢܘܝܬ̈ܐ ܕܐܝܬܠܗ علاقة بالصادرات والواردات، ܐܘ ܒܐܘܪܚܐ ܕܥܡܠܝܬܐ ܕܥܕܪܢܝ ܘܡܟܡܠܝ ܥܠܝܗܝ ܐܝܟ ܡܫܢܝܬܐ ܘܩܦܙܬܐ ܘܡܣܦܩܬܐ ܘܫܪܟܐ، عمليات النقل والخزن والتفريغ وغيرها. ܚܫܒܢ ܬܓܪܘܬܐ ܒܪܝܬܐ ܫܒܝܠܐ ܕܩܪܒܢܬܐ ܕܪܚܩܘܝܬ̈ܐ، تقريب المسافات ܕܐܡܪܚ ܠܗ، ܘܦܝܕܐ ܬܚܘܡܐ ܒܝܢ ܐܬܪ̈ܘܬܐ، عبور المسافات ܐܡܪܚ ܠܗ بين الدول، ܕܝܠܢܐܝܬ ܒܐܝܟܢܝܘܬܐ ܕܐܝܬ ܛܘܘܪܐ ܓܘ ܫܒܝܠܐ ܕܡܡܛܝܬܐ ܘܡܘܝܬܐ ܚܛܘܛܝܐ ܘܠܐ ܚܛܘܛܝܐ، الاتصالات، مواصلات السلكية ܕܐܡܪܚ ܠܗ، وغير السلكية. ܐܣܐ ܕܩܝܡܬܐ ܕܡܕܝܠܢܝܘܬܐ ܐܘܚܕܢܝܬܐ. أسس، ܡܐ ܝܠܗ ܐܣܐ ܕܩܝܡܬܐ ܕܡܕܝܠܢܝܘܬܐ ܐܘܚܕܢܝܬܐ؟ أسس قيام التخصص الدولي. ܐܘ ܩܕܡܝܐ ܝܠܗ ܡܘܙܓܐ، المناخ، ܕܐܝܬܠܗ علاقة ܒجو. ܡܘܙܓܐ، المناخ. ܐܝܬܠܗ ܡܥܒܕܢܘܬܐ ܓܘ ܢܦܩܬܐ ܕܬܦܪܝܬܐ ܒܫܘܡܗܐ ܓܘܢܝܐ، ܐܝܬܠܗ علاقة بإنفاق الإنتاج بشكل عام، ܢܦܩܬܐ ܕܬܦܪܝܬܐ ܙܪܘܥܬܢܝܐ ܒܫܘܡܗܐ ܕܝܠܢܝܐ. مادام ܡܘܙܓܐ ܒܡܐ ܝܠܗ ܐܣܝܪܐ؟ ܒܫܘܡܗܐ ܕܝܠܢܝܐ بصفة خاصة، ܬܦܪܝܬܐ ܙܪܘܥܬܢܝܐ، المنتجات الزراعية. ܟܕ ܚܡܝܡܘܬܐ ܘܡܨܥܬ ܕܟܡܝܘܬܐ ܕܡܛܪܐ ܚܠܦܐ ܒܝܢ ܐܘܚܕܢܘܬ̈ܐ ܠܐܚܪ̈ܢܐ. درجة حرارة ومعدل الأمطار ܕܝܠܗ أساسي ܐܢܐ ܬܪܝ ܛܐ زراعي مختلفة من دولة ܠܐܚܪܬܐ. ܠܐܗܐ ܬܥܒܕܐ ܡܥܒܕܢܘܬܐ ܓܠܝܬܐ ܥܠ ܬܦܪܝܬܐ ܙܪܘܥܬܢܝܬܐ. ܐܝܬܠܗ تأثير مباشر أو واضح على الإنتاج الزراعي. ܟܕ ܬܥܒܕܐ ܒܓܪܐ ܒܬܚܦܬܐ ܕܡܕܝܠܢܝܘܬܐ ܕܬܚܠܦܬܐ ܐܘܚܕܢܝܬܐ. ܡܚܕܕ ܠܝ ܐܘ ܡܘܙܓܐ ܐܝܐ تخصص ܓܘ تبادل الدولي. ܦܪܫܬܐ ܓܘ ܡܥܠܐ ܟܝܢܝܐ، ܢܘܩܙܐ ܬܪܝܢܐ. ܚܠܦܝ ܐܘܚܕܢ̈ܐ ܡܢ ܚܕܕܐ ܚܠܦܬܐ ܓܠܝܬܐ ܒܡܐ ܕܩܐܡ ܝܗܒܠ ܠܗ ܟܝܢܘܬܐ ܡܢ ܥܘܬܪ̈ܐ ܟܝܢܝ̈ܐ مختلفة من دولة ܠܐܚܪܬܐ، موارد ܕܝܗ الطبيعية، ܐܝܟ ܐܪ̈ܥܬܐ ܙܪܘܥܬܢܝ̈ܐ ܘܚܘܦܪ̈ܐ، الأراضي الزراعية ܕܐܡܪܚ ܠܗ، ومعادن ܐܝܟ ܦܪܙܠܐ ܘܢܚܫܐ ܘܫܚܪܐ ܘܢܦܛܐ، مختلفة، ܠܐ ܟܠܗ دول موجود ܝܠܗ ܐܢܐ ܡܢܕܝܢ̈ܐ. ܟܕ ܐܘܚܕܢ̈ܐ ܕܦܪܥܝ ܓܘܝܗܝ ܐܪ̈ܥܬܐ ܙܪܘܥܬܢܝ̈ܐ ܦܝܫܝ ܡܕܝܠܢܝ̈ܐ ܒܬܦܪܝܬܐ ܕܚܕܟܡܐ ܥܠܬ̈ܐ ܙܪܘܥܬܢܝ̈ܐ. دول ܕܐܝܒܗ مثلا أراضي زراعية ܒܬ ܥܒܕܝ ܬܦܪܝܬܐ ܕܐܢܐ ܚܕܟܡܐ ܥܠܬ̈ܐ ܕܠܚܡܝ ܡܢ ܐܪ̈ܥܬܐ ܕܝܗܝ، ܐܝܟ كندا وأستراليا قمح ܝܙܪܥܝ، مشهور ܝܠܗ بالقمح. ܗܠ ܐܕܝܘܡ عراق مستورد طحين أسترالي ܕܐܡܪܚ ܠܗ ܡܢ أستراليا. مصريين ܟܬܢܐ، مصريين ܝܠܗ مثلا بالقطن. ܘܐܘܚܕܢܬ̈ܐ ܕܐܝܬ ܓܘܗ ܢܦܛܐ ܦܝܫܝ ܡܕܝܠܢܝ̈ܐ ܒܬܦܪܝܬܐ ܕܢܦܛܐ ܐܝܟ عراق، إنتاج النفط ܕܐܡܪܚ ܠܗ، ܟܐ ܡܨܕܪ نفط. ܐܘܚܕܢ̈ܐ ܕܒܪܩܩܐ ܥܪܒܝܐ ܐܝܬ ܠܗ مختصين بنفط. ܝܥܢܝ ܚܙܘ ܡܘ ܟܠ ܚܕ ܐܝܬܠܗ، مثلا أستراليا مشهورة ܝܠܗ بقمح، لأنه ܡܥܠܐ ܟܝܢܝܐ ܩܐܡ ܓܘܗ. ܟܬܢܐ عراق، مصر، عراق نفط ܗܘ دول الخليج. ܦܪܫܬܐ ܓܘ ܚܝܠܐ ܒܪܢܫܝܐ. ܦܪܝܬܐ ܕܐܝܕܬ̈ܐ ܦܠܘܚܐ ܓܘ ܚܕܟܡܐ ܐܘܚܕܢܘܬ̈ܐ ܡܠܝܐ ܒܫܟܝܢ̈ܐ ܡܥܒܕܐ ܠܙܝܕܬܐ ܕܓܠܚܐ ܕܦܠܚ̈ܐ. ܐܡܪܚ ܠܗ توفر أيدي العاملة ܓܘ ܚܕܟܡܐ دول ܕܐܡܪܚ ܠܗ رابع، عديدة السكان، ܡܥܒܕ ܠܙܝܕܬܐ ܕܓܠܚܐ ܕܦܠܚ̈ܐ، زيادة عرض العاملين، ܘܚܪܬܐ ܒܨܪܬܐ ܕܐܓܪ̈ܝܗܝ. ܟܡܐ ܕܙܝܕܝ عدد العمال ܒܬ ܒܨܪ ܐܓܪ̈ܝܗܝ، لأن ܦܝܫܐ منافسة، ܒܬ ܐܬܝ ܡܩܕܡܝ ܪܒܐ ܘقليل ܒܩܒܠܐ، فشركة ܒܥܒܕܐ ܠܗ أجور منخفضة. ܡܥܒܕ ܗܘܐ ܠܡܢܬܝܬܐ ܕܐܢܝ ܐܘܚܕܢܘ̈ܬܐ ܒܬܦܪܝܬܐ ܕܬܓܪ̈ܬܐ ܡܪܚܝܨܘܬܐ ܦܠܘܚܬܐ. ܡܐ ܒܕ ܥܒܕܝ إنتاج ܐܢ ܕܐܝܬ ܒܗ كثافة سكانية، ܦܫܝܛܬܐ ܘܬܪܨܬܐ ܕܠܐ ܣܢܩܝ ܡܗܝܪܘܬܐ ܐܘܡܢܝܬܐ، ܕܠܐ ܣܢܩܝ ܚܕ مهارة فنية ܓܘ ܦܠܚܬܐ ܐܘ ܪܫܡܠܐ ܓܘܪܐ، ܐܝܟ ܨܢܘܥܬܐ ܕܥܙܠܐ ܘܣܩܘܪܐ، الغزل والنسيج، ܐܘ ܕܪܚ ܠܣܦܘܩܝܐ، ܥܙܠܐ ܘܣܩܘܪܐ، الغزل والنسيج. ܐܘ ܡܐ ܕܥܠܐ ܐܠܗ ܐܝܟ ܗܢܕ ܘܦܟܣܬܢ ܕܐܝܬܠܢ، ܐܘ ܡܐ ܕܕܡܐ ܐܠܗ ܕܝܗ، ܕܡܫܒܗ ܐܠܗ ܕܝܗ، ܗܢܕ ܘܦܟܣܬܢ ܐܝܬܠܗ ܪܒܐ نسمة، ܐܝܬܠܗ ܪܒܐ سكان ܘܐܓܪܐ ܒܨܘܪܐ ܝܠܗ، ܦܐ ܡܦܠܚܝ ܗܕܟܐ ܕܐܝܬ ܒܗ ܡܪܚܝܨܘܬܐ ܫܟܝܢܝܬܐ ܘܠܐ ܝܠܗ ܣܢܝܩܘܬܐ ܠܡܗܝܪܘܬܐ ܐܘܡܢܝܬܐ. ܘمصريين ܘمصر، ܐܠܐ ܐܘܚܕܢ̈ܐ ܐܚܪ̈ܢܐ ܣܩܒܠܝ ܡܢ ܒܨܪܬܐ ܕܓܠܚܐ ܕܚܝܠܐ ܦܠܘܚܐ ܠܦܘܬ ܒܥܝܬܐ ܕܐܝܕܬ̈ܐ ܦܠܘܚܝ̈ܐ ܡܥܒܕ ܠܪܝܡܬܐ ܕܐܓܪ̈ܝܗܝ. بالعكس، دول ܐܚܪ̈ܢܐ ܕܝܠܗ قليل عدد عمال ܕܝܗܝ ܒܬ ܒܨܪ ܐܓܪܐ ܕܦܠܘܚܐ ܕܝܗܝ. ܟܕ ܪܚܫܝ ܨܘܒ ܡܢܕܝܠܢܝܘܬܐ ܓܘ ܨܢܘܥܝܬ̈ܐ، تخصص ܓܘ صناعات ܡܪܚܝܨܘܬܐ ܪܫܡܠܝܬܐ، ذات ܐܡܪܚ ܠܗ الكثافة الرأسمالية. ܐܠܐ ܐܢ ܦܪܥ ܠܗ ܡܠܘܐܐ ܩܕܡܝܐ ܘܪܫܡܠܐ ܘܒܚܝܪܬܐ ܐܘܡܢܝܐ ܐܝܟ ܒܚܝܪܬܐ ܐܘܡܢܝܬܐ ܕܐܡܪܚ ܠܗ المستوى الفني. ܗܘܠܗ ܗܘܢ ܛܘܦܣܐ ܐܝܟ ܒܪܝܛܢܝܐ ܘܐܠܡܢܝܐ ܘܐܘܚܕܢ̈ܐ ܡܚܝܕ̈ܐ ܘܐܡܪܝܟܐ، ܡܢܕܝܠܢܝܐ ܒܬܦܪܝܬܐ ܕܣܦܝܢ̈ܐ ܘܩܛܪ̈ܐ ܘܪܕܝܬ̈ܐ ܘܫܪܟܐ. ܐܢܐ ܕܝܠܗ ܣܢܝܩܐ مهارة فنية ܘܕܝܠܗ ܣܢܝܩܐ عدد قليل ܡܢ ܐܢܫ̈ܐ ܣܒܒ ܡܟܢܝ ܦܠܚܝ أكثر شي، ܕܝܠܗ ܣܢܝܩܐ مهارة فنية. ܝܠܗ صناعات ضخمة ܡܐܟ صناعة السفن، قطارات، سيارات وغيرها، ܕܝܠܗ موجود ܓܘ ܒܪܝܛܢܝܐ ܘܐܠܡܢܝܐ والولايات المتحدة الأمريكية. ܦܪܫܬܐ ܓܘ ܩܡܝܘܬܐ ܕܪܫܡܠܐ. ܦܪܫܬܐ ܓܘ ܩܡܝܘܬܐ ܕܪܫܡܠܐ. ܐܝܬܠܢ ܚܘܫܒܢܐ ܝܠܗ ܪܫܡܠܐ ܡܢ ܥܒܘܕ̈ܐ ܕܡܥܒܕܝ ܠܦܪܫܬܐ ܓܘ ܬܦܪܝܬܐ ܒܝܢ ܐܘܚܕܢܘܬܐ ܘܐܚܪܬܐ، ܕܥܒܕܚ تمييز ܒܝܢ الإنتاج ܒܝܢ دولة ܘܐܚܪܬܐ. ܟܕ ܚܕܟܡܐ ܐܘܚܕܢ̈ܐ ܡܒܣܡܝ ܒܚܘܫܒܢܐ ܓܘܪܐ ܡܢ ܪܫܡܠܐ ܡܢ ܚܫܝܒܬܐ ܝܠܗ ܕܦܝܫܝ ܡܢܕܝܠܢܝ̈ܐ ܐܢܝ ܐܘܚܕܢܘܬܐ ܓܘ ܬܦܪܝܬܐ ܕܬܓܪܬܐ ܬܦܪܝܬܢܝ̈ܐ، ܐܝܟ ܡܢ̈ܐ ܘܬܘܩܢ̈ܐ ܘܫܪܟܐ. ܕܐܝܬܠܗ علاقة ܒسلعات، سلع إنتاجية ܕܐܡܪܚ ܠܗ، آلات وأجهزة وغيرها، ܡܢ ܬܓܪܬܐ ܕܬܦܪܝܬܐ ܡܪܚܝܨܘܬܐ ܪܫܡܠܝܬܐ ܕܐܝܬܠܗ علاقة بكثافة الرأسمال. ܦܚܡܐ ܠܐܘܚܕܢܘܬܐ ܡܬܪܘܝܢܐ ܟܕ ܣܩܒܠܝ ܥܝܕܐܝܬ ܡܢ ܒܨܝܪܘܬܐ ܒܚܡܝܬܐ ܪܫܡܠܐ. ܠܝܬ ܠܗ ܪܫܡܠܐ ܓܘܪܐ، ܫܒܘܩ ܡܢ ܐܘܚܕܢܘܬܐ ܡܒܩܠܐ ܢܦܛܐ، ما عدا الدول المصدرة للنفط. دول نامية ܝܠܗ ܒܣ ܐܝܬ ܠܗ ܪܫܡܠܐ لأن ܐܝܬ ܠܗ نفط ܡܙܒܢܝ ܠܗ. ܡܐ ܕܥܪܩܠ ܛܘܪܐ ܨܢܘܥܬܢܝܬܐ. ܐܝܬ ܠܗ تأثير ܓܘ ܥܣܩܘܬܐ ܓܘ التطور الصناعي ܕܝܗܝ. ܫܘܡܗܐ ܕܝܠܢܝܐ ܐܠܨܝܐ ܥܠ ܡܢܕܝܠܢܝܘܬܐ ܓܘ ܚܕܟܡܐ ܨܢܘܥܝܬ̈ܐ ܦܫܝܛܐ ܡܪܚܝܨܘܬܐ ܕܦܠܘܚܬܐ. ܕܐܝܬ ܠܗ علاقة ܚܕܟܡܐ صناعات السهلة ܕܐܝܬ ܠܗ علاقة بكثافة السكان. ܕܐܗܐ ܒܐܙܚ ܬܐܘܪܝܐ ܕܬܓܪܘܬܐ ܒܪܝܬܐ. ܡܐ ܝܠܗ ܐܢܢܩܝܐ ܕܬܐܘܪܝܐ ܕܬܓܪܘܬܐ ܒܪܝܬܐ؟ نظريات التجارة الخارجية ܕܐܡܪܚ ܠܗ. ܬܐܘܪܝܐ ܩܕܡܝܐ ܝܠܗ ܬܐܘܪܝܐ ܕܢܦܩܬܐ ܚܐܪܬܐ، ܐܘ ܢܦܩܬܐ ܚܐܪܐ. ܫܡܗܬܐ ܚܐܪܬܐ ܩܪܚ ܠܗ. نظرية التكاليف الحرة أو السمة الحرة. ܢܦܩܬܐ ܚܐܪܐ. ܡܝܕܥܬܐ ܕܝܗ ܬܓܪܘܬܐ ܒܪܝܬܐ ܒܪܥܝܢܐ ܕܐܕܡ ܣܡܝܬ، ܒܕܪܚ ܠܗ فراغ. ܡܪܐ ܕܐܗܐ ܬܐܘܪܝܐ، ܬܟܪܚ دائما، ܡܪܐ ܕܬܐܘܪܝܐ ܕܢܦܩܬܐ ܚܐܪܐ ܕܡܢܝ ܝܠܗ؟ ܕܐܕܡ ܣܡܝܬ، ܚܕ ܡܢ ܝܕܘܥ̈ܐ ܡܫܡܗ̈ܐ ܕܐܩܢܘܡܝ̈ܐ. ܝܠܗ ܡܨܝܬܐ ܕܟܠ ܐܘܚܕܢܘܬܐ ܥܠ ܩܝܡܬܐ ܡܢܕܝܠܢܝܘܬܐ ܒܬܦܪܝܬܐ ܕܬܓܪܬܐ ܕܥܕܪܢ ܠܗ ܐܝܟܢܝܘܬܐ ܟܝܢܝܐ ܘܡܘܙܓܝܐ ܘܒܪܢܫܝܐ ܡܢ ܬܦܪܝܬܝܗܝ، ܬܚܠܦܬܝܗܝ ܒܬܓܪܬܐ ܐܚܪܢܐ ܣܢܝܩܐ ܥܠܝܗܝ. ܟܠ ܡܨܝܢܘܬܐ ܕدولة ܝܠܗ متخصصة بإنتاج سلع ܡܣܥܕ ܠܗ ظروف ܕܝܗ الطبيعية والمناخية والبشرية، ܡܣܥܕܐ ܠܗ ܬܕܥܒܕܐ ܠܗ إنتاج، ܥܒܕܐ ܠܗ ܬܚܠܦܬܐ ܒܬܓܪܬܐ ܐܚܪܢܐ ܣܢܝܩܬܐ ܥܠܝܗܝ، ܥܒܕܐ ܠܗ تبادل ܡܢ سلع ܐܚܪܢܐ ܡܢ ܣܢܝܩܬܐ ܥܠܝܗܝ. ܐܝ حسب ܪܥܝܢܐ ܕܐܕܡ ܣܡܝܬ. ܡܒܝܘܢܐ ܝܠܗ ܐܕܡ ܣܡܝܬ ܐܡܪܢܐ ܦܠܓܬܐ ܕܦܘܠܚܢܐ، ܐܚܝ ܡܨܚ ܐܡܪܚ ܠܗ ܡܐ ܝܠܗ ܐܢܢܩܝܐ ܕܢܘܩܙܐ ܕܐܕܡ ܣܡܝܬ ܓܘ ܬܐܘܪܝܐ ܕܢܦܩܬܐ ܚܐܪܐ. ܐܟܐ ܡܐ ܝܠܗ ܐܢܢܩܝܐ ܕܢܘܩܙܐ ܕܐܕܡ ܣܡܝܬ ܐܘ ܕܪܥܝܢܐ ܕܐܕܡ ܣܡܝܬ؟ ܡܐ ܝܐܡܪܢ؟ ܦܠܓܬܐ ܕܦܘܠܚܢܐ ܐܘܚܕܢܝܐ ܐܠܨ ܐܘܚܕܢܘܬܐ ܡܢܕܝܠܢܝܬܐ ܓܘ ܬܦܪܝܬܐ ܕܬܓܪܬܐ. تقسيم العمل، ܝܫܒܩ دولة ܕܥܒܕܐ تخصص ܓܘ توفير ܕܐܡܪܚ ܠܗ ܬܓܪܬܐ ܕܥܕܪܢܝ ܠܗ ܐܝܟܢܝܘܬܐ ܟܝܢܝܐ ܕܡܣܥܕܝ ܠܗ، ܡܗܝܪܝ ܠܗ الأوضاع الطبيعية ܕܝܗ والمناخية ܕܝܗ ܘܒܪܢܫܝܐ ܕܗܘܐ ܠܗ ܫܡܗܬܐ ܚܐܪܬܐ، ܕܗܘܐ ܠܗ سمة حرة ܓܘܝܗܝ. ܓܘ ܬܦܪܝܬܝܗܝ ܘܡܢ ܬܚܠܦܬܐ ܕܫܦܝܥܐ ܡܢ ܣܢܝܩܘܝܬ̈ܐ ܡܢ ܐܢܐ ܬܓܪ̈ܬܐ ܒܡܐ ܕܫܦܥ ܡܢ ܣܢܝܩܘܬܐ ܕܐܘܚܕܢ̈ܐ ܐܚܪ̈ܢܐ ܒܗܝ ܫܡܗܬܐ ܐܚܪܬܐ. ܝܥܢܝ ܡܒܕܠܐ ܠܗ ܒܚܕ ܡܢܕܝ ܐܚܪܢܐ، ܚܕܐ ܐܘܚܕܢܘܬܐ ܐܚܪܬܐ ܐܝܬ ܠܗ ܫܡܗܬܐ ܐܚܪܬܐ. ܘبالتالي ܬܪܬܢ ܐܘܚܕܢܘܬ̈ܐ ܒܗܘܐ ܠܗ ܝܬܪܢܬܐ ܡܢ ܐܗܐ ܡܢܕܝ. ܝܥܢܝ ܟܠ دولة ܒܗܘܐ ܠܗ ܫܦܝܥܐ ܡܢ ܬܦܪܝܬܐ، ܒܝܗܒܐ ܠܗ ܚܕܐ ܐܘܚܕܢܘܬܐ ܐܚܪܬܐ ܘܡܣܬܦܝܕܝ ܬܪܬܢ دول ܡܢܝܗܝ. ܐܝܬܠܢ ܛܘܦܣܐ ܠܐܗܐ ܡܢܕܝ ܝܠܗ ܒܐܡܪܐ ܚܫܒܐ ܝܠܗ ܣܡܝܬ، ܐܕܡ ܣܡܝܬ ܦܫܚܬܐ ܪܥܝܢܐ ܐܝܟ ܬܪܝܢ ܐܘܚܕܢܘܬ̈ܐ ܝܠܗ ܐܢܓܠܬܪܐ ܘܗܢܕ. ܗܘܠܗ ܝܗܒܠܢ ܛܘܦܣܐ، ܐܢܓܠܬܪܐ ܘܗܢܕ، ܬܪܝ دول، ܡܦܪܝ ܬܪܝܢ ܬܓܪ̈ܬܐ ܝܠܗ ܙܩܘܪܐ ܘܪܙܐ، النسيج والرز. ܐܝܬܠܢ نسيج ܘرز. ܚܙܚ ܐܝܢܝ ܡܢܝܗܝ ܝܠܗ ܐܝܬ ܠܗ ܫܡܗܬܐ ܐܚܪܬܐ ܘܡܘܦܠܚ ܠܗ ܡܗܐ ܫܥܬ̈ܐ ܕܦܘܠܚܢܐ. وحدة القياس ܡܗܐ ܝܠܗ عدد ساعات العمال. ܗܘܠܗ ܛܘܦܣܐ، ܗܘܠܗ ܣܘܪܓܕܐ ܟܣܠܝܟܘܢ ܝܠܘܦ̈ܐ، دولة، ܪܙܐ، ܙܩܘܪܐ. الرز، النسيج. ܐܢܓܠܬܪܐ ܘܗܢܕ، ܐܝܬܠܢ ܬܪܝܢ ܐܘܚܕܢܘܬ̈ܐ. ܐܢܓܠܬܪܐ 50 ܫܥܬ̈ܐ ܐܟܐ ܒܕܪܚ. 50 ساعة عمل ܝܘܣܢܩܐ ܛܐ ܪܙܐ. ܐܟܐ ܒܕܪܚ 20 ܫܥܬ̈ܐ، ܐܟܐ ܒܕܪܚ 80 ܫܥܬ̈ܐ، ܘܐܟܐ ܒܕܪܚ 40 ܫܥܬ̈ܐ. ܩܝܡܐ ܝܠܗ ܡܘܦܠܚܐ ܐܟܐ وحدة قياس، طبعا ܡܫܚܠܦܐ ܐܝܐ ܡܢ ܕܘܟܬܐ ܠܐܚܪܬܐ، ܡܢ مثال ܠܐܚܪܢܐ. ܡܐ ܝܠܗ ܡܘܦܠܚܐ ܠܐܟܐ ܫܥܬ̈ܐ ܕܦܘܠܚܢܐ، عدد ساعات العمال. ܕܐܦ ܐܬܚ ܠܡܢܗܪܬܐ ܕܝܗ، ܓܘ ܛܘܦܣܐ ܠܥܠ ܐܝܬ ܬܪܝܢ ܐܬܪ̈ܘܬܐ ܒܠܚܘܕ، لازم ܗܘܝ ܬܪܝ دول. ܐܟܐ ܛܘܦܣܐ ܡܐ ܐܝܬܠܢ؟ ܐܢܓܠܬܪܐ ܘܗܢܕ. ܘܬܪܝܢ ܬܓܪ̈ܬܐ ܝܠܗ ܪܙܐ ܘܙܩܘܪܐ. ܬܪܝܢ سلع ܐܝܬܠܢ، الرز والنسيج. ܘܢܝܫܐ ܕܬܦܪܝܬܐ ܕܚܕܐ ܚܕܝܘܬܐ ܡܢ ܪܙܐ ܓܘ ܐܢܓܠܬܪܐ ܣܢܩܐ ܠ50 ساعة عمل. ܠܐ ܝܠܗ ܒܐܡܪܐ ܠܝ ܡܐ ܚܕܝܘܬܐ، ܛܢ ܝܠܗ، حسب وحدة ܕܝܗ. ܚܕܐ ܚܕܝܘܬܐ ܓܘ ܐܢܓܠܬܪܐ ܣܢܩܐ ܠ50 ساعة عمل ܕܐܢܝ ܕܪܙܐ. ܘܓܘ ܗܢܕ ܣܢܩ ܪܙܐ ܠ20 ساعة عمل ܒܠܚܘܕ، ܙܘܡܐ فرق. ܓܘ ܒܪܝܛܢܝܐ 50 ساعة ܝܠܗ ܒܥܒܕܢ ܐܘܐ نفس الوحدة ܕܪܙܐ. ܓܘ ܗܢܕ ܣܢܩܐ ܠ20 ܒܣ. ܟܕ ܢܦܩܬܐ ܕܪܙܐ ܗܘܝܐ ܒܘܫ ܪܒܐ ܓܘ ܐܢܓܠܬܪܐ، ܩܝ ܣܢܩ ܠܝ ساعات ܒܘܫ ܪܒܐ ܐܢܐ، ܙܘܡܐ 50 ܐܝܟܐ ܘ20 ܐܝܓܗ. ܦܢܦܩܬܐ ܕܝܝ صرف ܕܪܙܐ ܗܘܝܐ ܒܘܫ ܪܒܐ ܓܘ ܐܢܓܠܬܪܐ ܦܚܡܘܬܐ ܒܗܢܕ. ܚܕܐ ܚܕܝܘܬܐ ܡܢ ܙܩܘܪܐ ܦܝܫܐ ܬܦܪܝܬܐ ܓܘ ܐܢܓܠܬܪܐ ܓܘ 40 ساعة، ܐܢ ܐܙܠܚ ܠܙܩܘܪܐ بالعكس. ܓܘ ܐܢܓܠܬܪܐ ܒ40 ساعة ܐܢܐ ܒܕ ܥܒܕܢ ܚܕܐ ܚܕܝܘܬܐ ܙܩܘܪܐ. ܐܠܐ ܓܘ ܗܢܕ 80، ܒܣܢܩܢ 80 ساعة ܦܘܠܚܢܐ. ܥܠ ܗܕܐ ܗܢܕ ܠܝܬ ܠܗ ܡܨܝܬܐ ܒܫܡܗܬܐ ܐܚܪܬܐ ܓܘ ܬܦܪܝܬܐ ܕܙܩܘܪܐ، ܟܕ ܢܦܩܬܐ ܕܬܦܪܝܬܐ ܕܙܩܘܪܐ ܓܘ ܗܢܕ ܒܘܫ ܪܒܐ ܝܠܗ ܦܚܡܘܬܐ ܒܐܢܓܠܬܪܐ. ܡܐ ܦܗܡܚ ܡܢ ܕܐܘ ܛܘܦܣܐ ܝܠܘܦ̈ܐ؟ إنه ܗܢܕ لازم ܥܒܕܐ ܪܙܐ ܘܐܢܓܠܬܪܐ ܥܒܕܝ ܙܩܘܪܐ ܘܐܢܝ ܡܒܕܠܝ ܒܝܢܬܝܗܝ. ܩܝ ܓܘ ܗܢܕ ܠܐ ܣܢܩܐ، ܟܠ ܡܐ ܕܗܘܐ ܒܨܘܪܐ ساعات العمل ܦܠܚܢ ܓܘ ܕܗܘ ܡܢܕܝ. ܟܠ ܡܐ ܕܗܘܐ ܪܒܐ، ܠܐ، ܠܐ ܦܠܚܢ ܓܘ ܕܗܘ ܡܢܕܝ. ܦܠܚܢ ܡܢܕܝ ܕܝܠܗ ܒܨܘܪܐ ساعات. ܝܥܢܝ ܐܢܓܠܬܪܐ ܠܐ ܝܢܐ ܦܠܛܐ ܙܪܥܐ ܪܙܐ. ܩܝ ܘܠܐ ܨܪܦܐ ܪܒܐ ساعات عمل. ܫܒܩܐ ܛܐ ܗܢܕ ܕܙܪܥܐ ܪܙܐ. ܐܝ ܡܐ ܒܥܒܕܐ؟ ܒܥܒܕܐ ܙܩܘܪܐ. ܗܪ ܗܕܟ ܗܢܕ ܠܐ ܝܢܐ ܦܠܛܐ ܥܒܕܐ ܙܩܘܪܐ، ܘܠܐ ܨܪܦܐ ساعات ܪܒܐ. ܦܡܐ ܒܐܙܠܐ؟ ܒܐܙܠܐ ܡܦܪܝܬܐ ܕܪܙܐ. ܡܐ ܒܥܒܕܝ بالأخير؟ ܗܢܕ ܡܦܪܝܐ ܪܙܐ ܘܐܢܓܠܬܪܐ ܒܥܒܕܐ ܙܩܘܪܐ، ܒܥܒܕܝ تبادل ܒܝܢܬܝܗܝ. ܡܐܟ ܕܝܠܗ بالحقيقة أيضا. حقيقة ܐܕܝܘܡ ܐܝܬܢ تبادل تجاري بين ܐܢܓܠܬܪܐ ܘܗܢܕ. ܗܢܕ ܡܨܕܪܐ ܪܙ ܛܐ ܐܢܓܠܬܪܐ ܘܐܢܓܠܬܪܐ ܡܨܕܪܐ ܙܩܘܪܐ ܛܐ ܗܢܕ. ܐܘܐ تبادل موجود ܝܠܗ. لأنه ܒܐܡܪܚ إنه ܐܢܓܠܬܪܐ ܐܝܬ ܠܗ ܫܡܗܬܐ ܐܚܪܬܐ ܓܘ ܬܦܪܝܬܐ ܕܡܗܐ ܕܙܩܘܪܐ. ܐܝܬ ܠܗ سمة حرة، ܩܝ عدد ساعات عمل ܕܝܗ أقل ܝܠܗ. ܘܠܝܬ ܠܗ ܫܡܗܬܐ ܐܚܪܬܐ ܓܘ ܬܦܪܝܬܐ ܕܙܩܘܪܐ. ܗܢܕ بالعكس ܝܠܗ. ܗܢܕ ܐܝܬ ܠܗ ܫܡܗܬܐ ܐܚܪܬܐ ܒܬܦܪܝܬܐ ܕܪܙܐ، ܘܠܝܬ ܠܗ ܫܡܗܬܐ ܐܚܪܬܐ ܓܘ ܬܦܪܝܬܐ ܕܐܡܪܚ ܠܗ ܙܩܘܪܐ ܐܘ النسيج.